ຖ້າຊິໃຫ້ເວົ້າ ອາກາດແບບນີ້ມັນກະດີຢູ່ດອກ ອາກາດເຢັນໆໜາວໆຫັ້ນນະທຸກຄົນ ມັນເຮັດໃຫ້ຢາງພາລານະອອກດີ. ສຳລັບຊາວສວນຈັ່ງເຮົາກະຄືເປັນປຶ້ມເລີຍແຫຼະ ຢາງອອກດີແບບນີ້. ແຕ່ວ່າຢາງແຜ່ນຈັ່ງເຮົາກະຄືແບບວ່າຢາກໜັກໜ່ວງແດ່ຈັກໜ້ອຍ ເພາະອາກາດດີ ແລ້ວກະປັບສູດນ້ຳກົດບໍ່ທັນ ແມ່ນປັບສູດປະສົມນ້ຳຢາງບໍ່ທັນ. ມື້ນີ້ກະທຳການຂະເຫຍົາເລີຍຄ່ະທຸກຄົນ ເພາະເຮັດຈັ່ງໃດກະບໍ່ແຂງຈັກເທື່ອ ກະເລີຍຕ້ອງຊ່ວຍກະຕຸ້ນແດ່ ດ້ວຍການຂະເຫຍົາ ຂະເຫຍົາມັນນີ້ແຫຼະທຸກຄົນເອີຍ ກະຍັງຂາດຢູ່ຄືເກົ່າ. ບໍ່ແມ່ນເນາະ ອັນນີ້ຄົນລະຕັ້ງເດ້ ບໍ່ແມ່ນຕັ້ງທີ່ຂະເຫຍົາ. ເນື່ອງຈາກວ່າມື້ນີ້ນະ ອາກາດມັນດີທຸກຄົນ ມັນໜາວ ນ້ຳຢາງມັນອອກຫຼາຍ ປົກກະຕິຂອງປະສົບການເນາະ ກະເລີຍເພີ່ມນ້ຳຢາງ ແລ້ວກະເພີ່ມນ້ຳກົດຂຶ້ນ. ສະຫຼຸບແລ້ວບໍ່ແຂງແມ່ນທຸກຄົນເອີຍ ເປັນຕາຢາກຫົວ. ປະສົມໄວ້ແລ້ວກະເມື່ອຍແຕ່ຖ້າ ເມື່ອຍແຕ່ຄອຍ ກະເລີຍຕ້ອງຂະເຫຍົາກະຕຸ້ນມັນຈັກໜ້ອຍ. ພໍໄດ້ເປັນແຜ່ນອອກມາແລ້ວກະເປັນແບບນີ້ແຫຼະທຸກຄົນ ບໍ່ຄ່ອຍແຂງແຮງປານໃດ ເປັນແບບແຫຼວໆ ແອແຫຼະ ແອແຫຼະຫັ້ນນະ ມັນບໍ່ແບບວ່າມັນບໍ່ເດ້ງດຶງ. ແຕ່ກະຍັງໂຊກດີທີ່ມັນເຮັດອອກມາເປັນແຜ່ນໄດ້ ໂຊກດີຂອງເຄື່ອງຕົບຫັ້ນນະ ກັບມາເຂົ້າເຄື່ອງລີດຕໍ່. ອັນນີ້ກະຄືຄວາມຮັບຜິດຊອບຂອງຄຸນແລ້ວນະ ຄຸນຈະທຳຍັງໄງໄມ່ໃຫ້ມັນຂາດ. ພໍເຫັນແລ້ວກະເອັນດູອີ່ພໍ່ແມ່ ຢ້ານມັນຂາດທຸກຄົນເອີຍ ຄ່ອຍໆເອົາວ່າຊັ້ນ.